ሓይሳም ወሓይሳት ምተቅብለት ቴሌቪዝዮን ኤረትርያ፣ ቃድር ሰላመትና ትከበተ ዲብ እንብል፣ እግል ዮም ለዳለ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አና። ከዘባዕበ አርእሱ እግል እብደር። ርዝቅ በሐር ፈሬዕ አቅሊም ጋሽ በርካ ዲብ ሐዲስ ስታቲብ ሽቁል ሀድጋ። መድረሰት ሴድየት ኔርስ መንደፈራ ለአድረሰቶም ሐካይም አጋር ተሐረው። ዲብ መዳርስ አቅሊም ምግብ እት ዓፍየት አቅል ለረከዘ መሓደራት ተሀየባ። ኢመስኩበት ጀምሁርየት ኮንጎ እግል ባልሖት ለአትፈረመ እትፋቅ ደማነት ክም ኢለህይብ ተሐበራ። ኢመስኩበት በሐር ካሪብያን ዲብ ሐርብ ለተአቴ ክምታ ርኢስ ቱርክ ሐዝራ። ዲብ ህንድ እት መብናእ ስስዒት እበ ሳደፈት ብቆት ነድ ከሳር አዳም ጅረት። ተፋሲል አክባር። ርዝቅ በሐር ፈሬዕ አቅሊም ጋሽ በርካ እት ዮም 4 ዲሰምበር ዲብ ባርንቱ እት ለወደዩ እጅትማዕ፣ መትቀዳም ፈዓልየት በራምጅ 2025 እንዴ ጌመመ፣ ዲብ ስታቲብ ሽቁል ሰነት 2026 ሀድጋ። ተፋሲል እሊ ከበር ምን መንሱር ዑስማን ታብዑ። ምዲር ዓም ቅስም ሐርስ ወትርበት አሰይድ አቡበከር ዑስማን ለቀደመያ ከሊመት፣ ዲብ ድዋራት ከዛናት ለነብሮ መዋጥኒን ነብረ ዓሰ ወዲብ ቅዛእ ወእቅትሳድ ለቡ መናፍዕት እግል ልትወቀል ለገብእ ወራት መትቀዳም እጃቢ ለአርኤ ክም ህለ ሸርሐ። ዲብ ፈርዕ ርዝቅ በሐር መስኡል መታብዐት ወጌማም ሻብ ጣህር መሐመድ ወመስኡል ስታቲብ ወሜዛንየት ሻብ ሮቤል ነጋሲ እት ለቀደመው ተቃሪር፣ ርዝቅ በሐር መናፍዕት ሸዐብ ወዐቦት እቅትሳድ ወጠን እንዴ ዐባ ዐማር ዳይም እግል ልትአከድ ዲብ ለገብእ በራምጅ መትነፍዖት አርዛቅ በሐር እግል ልተረድ ምን ስትራቴጂ ስታቲብ ናይለ ውሕደት ክምቱ ሐበረው። መስኡል ፈርዕ ርዝቅ በሐር አሰይድ ብርሃነ ተክለ እብ ጀህቱ፣ ከዛናት ዲብ ለህለ ዲብ ድዋር ጋሽ በርካ እብ ለገብአ ጅህድ ፈዛዐት ሙጅተማዕ ዲብ መትነፍዖት ዓሳ ወጽበጡ ክም ዐባ ሐቆለ ሸርሐ፣ ዓሳ እግል አትፋራይ ለህለ ስታቲብ እግል ልተረድ ወከዛናት እብ ለቤዕ እግል ኢልትመለእ አክረት እግል ልሸቀ ለህላ በራምጅ እግል ልትከደም ዲቡ አትፋቀደ። ሓክም አቅሊም ሰፊር መሕሙድ ዐሊ ሕሩይ ዲብ ደንጎባ፣ እብ ወክድ ወክድ ልትነዘም ለህላ ትፋዝዖት ወተእሂላት ተቅይር ለአርአ ምንመ ሀላ፣ ርኩብ ለሀላ ዐውቴታት እንዴ ተሐፈዘ፣ ለሔሰ መትቀዳም እግል ልትሰጀል፣ ዲብ እዳራት ደሐያት እግል ልትደረ ተሐሰበ። መሻርከት ዲብ ደንጎባ፣ ፈዛዐት መጅተማዕ ዲብ መትነፍዖት ዓሳ ክም ነብረ ወዔማት እተይ እቅትሳድ ለለዓቤ አትፋዝዖት ወተእሂላት እግል ልትከደም ዲቡ ትፋነው። መድረሰት ሴድየት ኔርስ መንደፈራ እግል መደት ስስ ወሬሕ ለአድረሰቶም 17 አንሳት ለብእቶም 25 ሐካይም አጋር እት ዮም 6 ዲሰምበር አድሐረት። ምዲር ለመድረሰት መምህር በረኸት ፍስሃዬ እት ለአስመዐየ ከሊመት፣ ደረሳ ምን አቃሊም ግብለት ምግብ ወግብለት በሐር ቀያሕ ለአትወከለው ክምቶም እንዴ ሐበራ፣ ለአትነዘመ እግሎም ድሩስ እብ ፍዕል ወነዘር እብ ዐውቴ ክም አትመመው ሐበራ። ለተሀየበዮም አብካት ለሐመደት ወኪለት መድሕረት እብ ጀህታ፣ እብ ለረክበዋ ምህነት እግል ሙጅተመዖም ክድመት እግል ሊደው ወእብ ሽቅል እግል ልጠውሩ ዱሉያም ክምቶም አከደት። ዲብ ውዛረት ዓፍየት ናይ ዶሉ ምዲር ዓም ቅስም ዐገል ስታቲብ ወጠወሮት መቅደረት አዳም ዶክቶር ብርሃኔ ደብሩ ህዬ፣ እብ ደረጀት ወጠን መትመዳድ መአሰሳት ዓፍየት ዲብ 80 ምእተይት ባጼሕ ክም ሀለ እንዴ ሐበራ፣ ዲብላ ምን መአሰሳት ዓፍየት ራይም ለሀላ ድዋር፣ እብ ገበይ ሐካይም አጋር ከደማት አሳሲ እግል ልትሀየብ ልትከደም ክም ሀላ ሸርሐ። እተ ሐልፈያ ሐምስ ሰነት ድሩስ እንዴ ነሰአው፣ እት ሽቁል ኩሰአም ለሀለው ሐካይም አጋር ለልትሐመድ ክደማት ወዱ ክም ሀለው እንዴ አከደ ህዬ፣ እብ ፍንቱይ ሕማማት ጥጋዕ ወቲቢ ዲብ ጋብሆት ዶሮም ውቁል ክምቱ አብርሀ። ምን ሰነት 2019 ተእሂል ሐካይም አጋር ተህይብ ለህሌት መድረሰት ሴድየት ኔርስ መንደፈራ፣ አስክ እላ 87 ሐካይም አጋር እንዴ አድረሰት፣ እት ሽቅል ክም አትፈረረት ወሳይቃ ወዴሕ። እት አቅሊም ምግብ አፍረዐት ዓፍየት ወተዕሊም እንዴ ተዓወነው፣ ዓፍየት ዐቅል ለረከዘ መሓደራት ምን ዮም 1 እስክ ዮም 5 ዲሰምበር ተሀየባ። ለመሓደራት እግል ዲብ ምዴርያት ገጀረት ወገዘ ባንዳ ለሸቁ ሐድ 177 ምደርሲን፣ ሱፐርቫይዘራት ወመስኡሊን አፍረዐት ቱ ለተሀየባ። ዲብ መድረሰት ካልአይት ደረጀት ሰማእታት ለተሀየባ መሓደራት ወኪል ፈሬዕ ዓፍየት ኔርስ ምስጉን ዮሃንስ እትላ ቀደመዩ ሸረሕ፣ ለሀደፍ አግዳ ዲብ ደረሳ ወምደርሲን ለልትርኤ መሻክል ዐቅል ለረከዛ ገብእ እት ሀላ፣ ዶር ሙደርሲን ዲብ ብንየቱ ዑፉይ ዐቅል ለመልክ ደረሳይ እግል ወቀሎት ክምሰልሁመ መሻክል ዐቅል ለቦም መዋጥኒን እንዴ ተአመረው መራዐየት እግል ትግባእ እግሎም ዶሮም እግል ለአግዱ ክምቱ ሸርሐ። ሙደርሲን እት ረአስለ ብቅዕ ደረሳ ዲብ መድረሰት አካዳምየት እግል ትትወቀል ለወድዉ ጅህድ፣ ዶሮም ዲብ ተጠውር ዐቅል ደረሳ ቀሊል ሰበት ኢኮን፣ ዲብ ፈስል ወመድረሰት መስኡልየት እግል ልርፍዖ ህዬ ትፋና። ዲብ ደንጎባ ኔርስ ምስጉን ዛሂረት ሕማማት ዐቅል እብ ደረጀት ዐለም ለተአተአስፍ እት ገብእ መጽእ ክም ህሌት እንዴ ሐበራ፣ ሙደርሲን ወዋልዴን ዐላቀቶም እንዴ አተረደው ዶሮም እግል ለአውፉ ትፋና። መትነዛም ሸባብ መደርሲን እግል ልተረድ እት ዮም 4 ዲሰምበር ዲብ ከረን ሰሚናር ተሀየባ። መስኡል ቀደይ ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ምሉእ ተስፈማርያም እትላ ቀደመዩ ሸረሕ፣ እትላ መደት እላ ሸባብ እብ ዓመት ሙደርሲን ህዬ እብ ፍንቱይ እብ ክሱስ ሓድረት ሓለት እዲና ወናይ ድዋርና ፈሀም እግል ለህሌ ምን አውለውያቶም እግል ሊደዉ፣ ክምሰልሁመ ምስል ወቅት ለልትመጣወር ፈሀም ወተክኖሎጂ እግል ልትዐንደቆ ምህም ክምቱ ሸርሐ። እምበል እሊ አሰይድ ምሉእ፣ ኤሪትርያ ዐድና ለትተብዑ ዐገል ሐል እጅትማዒ ወመተንካብ እት ኖስ እት ሸዕበ ለትወድዩ ዲብ ፈዛዐት ለአተንከባ በራምጅ፣ ከምሰልሁመ ምስል ምሽተርከት ለአተን ድወል ለትተብዑ ሕሽመት ሕድ ወሸራከት ለአርከዘ ዐገል ለከስስ ሸሬሕ ሀባ። ዲብ ደንጎባ ሰይድ ምሉእ፣ ሸባብ ሙደርሲን ምህነቶም ለተአረፍዖም ታ መስኡልየት ብንየት አጅያል እንዴ ፈህመው፣ ፈዛዐቶም ወመትነዛሞም እንዴ ወቀለው፣ ዲብ በራምጅ ወጠን ዶሮም እግል ልወቅሉ አትፈቀዳ። መትነዛም ሸባብ ሙደርሲን ምዴርየት ከረን፣ ዕምሮም ምን 18 እስክ 40 ሰነት ለሀለው ሸባብ ሙደርሲን ለአከምከመ ገብእ እት ሀለሀ፣ እትለ መደት እላ ዝያድ 1200 አንፋር ቡ። ምተቅብለትነ ሐቆለ ሐጫር መተዓዲት ሙሲቀት ህዬ ዲብ አክባር ካርጅ እግል ንትዓዴ። መርሐበ ብኩም እብ ድግማን። መስኩበት ዐስከርየት ወአምን ጀምሁርየት ኮንጎ ሐል እግል ልግበእ እሉ እተ ሐልፈያ ሰለስ አምዕል ዲብ አሜሪካ ለአትፈረመ እትፋቅ ሰላም ደማነት ክም ኢለሀይብ ልትሐበር ሀላ። እለ ለተሐበረ ሐቆ ለእትፋቅ ሰላም ሐቆ ሳዖታት እት ቅብለታይ እንክር መንጠቀት ኬሹ፣ ፍንጌ ዴሽ ወሕኩመት ወሙሰለሒን መትቃውመት ሐርብ ሐቆላ ገብአቱ። እብሊ ሐርብ ዐስሮታት አንፋር ከም ትቀተለው፣ አላፍ ምን መሳክቦም ከም ትሸዕተረው ልትሐበር ሀላ። ብዝሓም ጀሃት እብ ዜረኖት አሜሪካ ለትፈረመ እትፋቅ ሰላም፣ ሐርብ ኮንጎ ሐል እግል ልርከብ ለህሌት መቅደረት ሐዋኒት ካምታ ጌማሞም እት ለህይቦ ጻንሓም ቶም። አሜሪካ ዲብላ መናሰበት ምስል ኮንጎ ወርዋንዳ ዲብ መዓድን ለረከዘ እትፋቅ እቅትሳድ ከም ወዴት ዲብ ልትአመር፣ ዝያዳ መትነፈዒት ለእትፋቅ እግል ትግባእ ከም ትቀድር ልትጌመም። ዲብ ጀምሁርየት ኮንጎ እብ ሰበብ አርዛቅ ለደውለት ዝያድ 100 ሙሰልሒን ሐሽምት ክም ሀለው ለልሐብር ተቃሪር፣ ኢመስኩበት ለደውለት እብ ቀላል ሐል እግል ትርከብ ክም ኢልትቀደር ለሐብሮ። አርዛቅ መዓድን ለአባ ጀምሁርየት ኮንጎ እብ ሰበብ ለመሻክል አምን አስክ እላ እግል ትትነፈዕ እቡ ክም ኢቀድረት ናይ ቅሩብ ምተቅብለት ለሐብሮ። ዲብ በሐር ካሪብያን ጃርየት ለህሌት ኢመስኩበት ዐስከርየት ወአምን እግል አቅሊም ዲብ ሐርብ እግል ተአትዩ ከም ቀድር ረኢስ ትርክ ጠይብ ኦርድጋን ሐዝራ። ረኢስ ኦርድጋን እሊ ለሐበራ ማሌ 6 ዲሰምበር ምስል ረኢስ ቬንዙዌላ ኒኮላስ ማዱሮ እት ለወደዩ ህድግ እብ ተለፎን ቱ። አሜሪካ ጀራይም መኸድራት እግል ትክራዕ ዲብላ በሐር ትወድያ ለህሌት ገዛፍ ፊራሮ ዐስከርየት ሰበብላ ክልቅት ለህሌት ኢመስኩበት ከምቱ ረኢስ ኦርድጋን ሸክወት ቀደመ። እዳረት ረኢስ ትራምፕ ዐደዮት መኸድራት ሐን መራቀበት እግል ልግባእ ዲብ በሐር ካሪብያን ሳብማሪናት ወገዛይፍ መራክብ ሐርብ ለተዐንደቀት ውሕደት ዐስከርየት እት ፍርርት ክም ህሌት ልትአመር። እምበል እሊ፣ ረኢስ ኒኮላስ ማዱሮ ወረኢስ ጠይብ ኦርዶጋን ዲብ መጃል እቅትሳድ መዓወነቶም ክም ለአተርዶ ዲብለ ህድግ ሸርሐው። ክልኢቶም ለሜርሐት ምን ወአስክ መዳይን ከረካስ ወእስተንቡል ሰፈርያት እግል ለአንብት ለለቀድር እትፋቅ ክም በጽሐውመ እሙር ሀላ። እምበል እሊ፣ ርኢስ ማዱሮ እግል ርኢስ ኦርድጋን እት ሰነት 2026 አስክ ቬንዙዌላ ጀውለት እግል ሊዴ ዐዙመት ወደ እግሉ። ዲብ ህንድ፣ ዲብ ናይ መብናእ ናይ ትልህያ ስስዒት ላሊ እብላ ጀሬት ብቆት ነድ፣ ምን ልውሕዶ 25 ነፈር ከም ሞተው ምን ለባካት ለትነሸረ ከበር አፍሀመ። እብ ሰበብላ፣ እት ዮም 6 ዲሰምበር ለጀሬት ብቆት ዝያድ 50 ክም ጃርሐው ወዲብ መምተለካት ደማር ክቡድ ከም ጀራ፣ ሰብ መዝ ዐመልየት መንገፎ አርወሐት ሐበረው። ሰበብ ለነድ መትፈጃር ጋዝ ከምቱ ሐብሬ ምንመ ህሌት፣ ዝያድ እግል ልትአከድ ብሑስ ገብእ ክም ሀላ ተሐበረ። ዲብ ወርሕ ማዮ ናይ እላ ሰነት ጎነ፣ ዲብ ህንድ ዲብ መብናእ ሰከን እብላ ጀሬት ብቆት ነድ ዝያድ 50 ነፈር ከም ሞተው ተቃሪር ለአፍህም። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። ርዝቅ በሐር ፈሬዕ አቅሊም ጋሽ በርካ ዲብ ሐዲስ ስታቲብ ሸቁል ሀድገ። መድረሰት ሴድየት ኔርስ መንደፈራ ለአድረሰቶም ሐካይም አጋር ደሐረው። ዲብ መዳርስ አቅሊም ምግብ እት ዓፍየት ዐቅል ለረከዘ መሓደራት ተሄበ። ኢመስኩበት ጀምሁርየት ኮንጎ እግል ባልሖት ለአትፈረመ እትፋቅ ደማነት ክም ኢለህይብ ተሐበረ። ኢመስኩበት በሐር ካሪብያን ዲብ ሐርብ ለለአቴ ካምቱ ርኢስ ትርክ ሐዘረ። ዲብ ህንድ እት መብናእ ስስዒት እበ ሳደፈት ብቆት ነድ ከሰር አዳም ጀሬት። ከሓይሳም ወሓይሳት ምተቅብለትና አክባር ዲብለ ተማ፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።